ມາສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 4 ເດືອນທັນວານີ້ເນາະ 2026 ນີ້ຄະ. ປຸນຕາໃນລາຍການຂ່າວຄາຕອນໃນ ຕຽວຕັ້ງຂ່າວຮາວກ່ຽວກັບເລື່ອງ ຊຶກມານແຖມແຮງຊຶກເຂົ້າມາທີ່ໃນເຈວຽງເມືອງມິດ ນັບຫົວປາກມັນນີ້ຄະ. ຕຽວຕັ້ງຂ່າວງາວງໍໄລໃນເມືອງໃຕ້ປະຫອງ ເຊິ່ງໃນຊຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ສາຍກ້າຂອງສີຊຶກມານ 20 ລຳປາຍ ຕໍ່ແຮງຊຶກເຂົາ ເຂົ້າເອົາທີ່ຢູ່ໄວ້ໃນເຈວຽງເມືອງມິດ ໃນຈຶ່ງໃຕ້ປະຫອງ ໃນແຫຼ່ງຂ່າວຊຶກໃນຈຶ່ງໃຕ້ປະຫອງອອກໄວ້ດັ່ງໃນ. ເມື່ອໃນວັນທີ 29 ເດືອນທັນວານັ້ນ ຂອງສີຊຶກມານໄດ້ເອົາກ້າຕາມ 20 ລຳປາຍນີ້ຄະ ຕໍ່ເອົາເອັນແຮງຊຶກ ແລະ ດັ່ງເຄື່ອງກອງກາງເຂົາ ລາມຄາດໄວ້ແຮງກົ້ນຊຶກເຂົາໃນ ອັນຕໍ່ເຂົ້າກວ່າທີ່ໃນເຈວຽງເມືອງມິດໃນມີຍອມໝອກ 500 ກ້ອນໃນເຍາະນີ້ຄະ. ແຫຼ່ງຂ່າວຊຶກລາດວ່າ ໄດ້ຂ່າວວ່າເຂົາລຸກຕັ້ງປາງອູ່ຫຼົງເສຍແລມາແຖມແຮງຊຶກທີ່ເມືອງມິດນີ້ຄະ. ລາມຄາດໄວ້ວ່າເຂົາເຕສືບໂທຊຶກກວ່າຕັ້ງມານປິງ. ໄດ້ຂ່າວວ່າອັນມາແຖມແຮງຊຶກໃນເປັນມິກໄມ້ ພາຍໃຕ້ເງົາງຸ່ນເຕີງຊຶກສາມເຈັງຄຳນີ້ຄະ. ຍ້ອນເບີຂອງສີຊຶກມານມາແຖມແຮງຊຶກທີ່ໃນເຈວຽງເມືອງມິດແທງ ແລະ ຈ້າງເຕເຮັດໃຫ້ປາງຕຶກທີ່ແລ່ນດິນເມືອງໃຕ້ປະຫອງ ເຕີງມັນເຕເລຮາວແຮງມານີ້ຄະ. ຂອງສີຊຶກມານໃນຄຸນກຸມກຳໄດ້ຄືນເຈວຽງເມືອງມິດ ໃນຈຶ່ງໃຕ້ປະຫອງເສຍແລະ ອັນເປັນວຽງມານປິງນັ້ນຊ້ຳເປັນທັບຊຶກຊາວເຂົາຂາງແຂງເອ ແລະ ທັບຊຶກລູກພື້ນເຂົາໂຮມກັນກຸມກຳໄວ້ ຈົນເຖິງຍາມດຽວນີ້ຄະ. ນອກເຫຼືອສິ່ງນັ້ນກໍທີ່ໃນເຈວຽງລາເຊວ ເຈວຽງໝູເຈ ຈຶ່ງໃຕ້ປະຫອງນັ້ນ ແຕ່ເດືອນເອເປີມາໃນຂອງສີຊຶກມານ ເພີ່ມແຖມເປັນແຮງຊຶກເຂົາມາແທງຕັ້ງນຳນີ້ຄະ. ໃນກໍເປັນລອງໂຕ້ດຶງຕັ້ງຊຶກມານແນ່ເນາະ ແຖມແຮງຊຶກເຂົ້າມາທີ່ວຽງເມືອງມິດໃນອັນຫົວປາກມັນນີ້ຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງທີ່ຍອບໄດ້ເຈົ້າເຂແກ້ແຜ່ນຕາ 43 ເກາະນີ້ເນາະ ອັນລູກຕັ້ງຕ່າງຢ້ານໄປອອກມາ ຊ່ອນຢູ່ເຊົາໄວ້ທີ່ຮິມວັນມາວຽງກາລີນີ້ຄະ. ໃນວັນທີ 1 ເດືອນທັນວາ ຄາຍາມກາງໃນເຈົ້າເມືອງໄປແລງໝອກ 2 ໂມງນັ້ນນີ້ຄະ ຊຶກມານ ປະລິກມານ ໂຮມປະດັງ ພາຍໂຮມລວມເຂົາ ທີ່ຍອບເອົາໄດ້ຈຸ້ມເຂແກ້ແຜ່ນ 43 ເກາະ ອັນຢູ່ເຊົາອຳຈອມໝາຍມີທີ່ຕາເຮີຂ້າມແມ່ນ້ຳໂຂງ ອັນມີທີ່ຮິມວັນມາວຽງກາລີ ເຈວຽງກຸນເຮງ ຈຶ່ງໃຕ້ປອດຈານັ້ນນີ້ຄະ. ຈອມໜັງຂໍ້ປືນເຜົາຊຶກມານປືນເຜົານັ້ນລາດໄວ້ວ່າ ຜູ້ຊາຍເຂແກ້ແຜ່ນເກາະໜຶ່ງ ອັນຖືກທີ່ຍອບໄດ້ນັ້ນລາດແນ່ວ່າ ພ້ອງມັນຊາຍ ຕຶກເຮັດການແລ່ນກິນເງິນອອນລາຍແກ້ແຜ່ນໄວ້ທີ່ວຽງຕ່າງຢ້ານຈຶ່ງໃຕ້ປອດຫອງນັ້ນ ຍ້ອນວ່າໄດ້ຖືກພາຍໂຮມລວມເຂົາ ລຶບລ້ຳທີ່ຍອບ ແລະ ພ້ອງຕຶກປາຍລັດເຂີນເສ ປອກເມືອງເມືອງເຂນັ້ນໄດ້ຖືກຍາທີ່ຍອບນີ້ຄະ. ຊຶກມານປືນເຜົາໄວ້ວ່າ ຄົນນອກເມືອງເຈີນເຂົ້າມາແຜ່ວໄວ້ທີ່ໃນເມືອງມານ ຍ້ອນລອງດັ່ງກຸລອງລອງເສຍແລະ ເຂົາກ່ຽວຂ້ອງຈອມລອງເຮັດການແລ່ນກິນເງິນອອນລາຍແກ້ແຜ່ນ ເຕກວດທັດຈອມໜັງປັກເປີງໝາຍມີນມີນັ້ນເສຍແລະ ເຕສົ່ງປອກເມືອຄືນເມືອງໃຜເມືອງມັນນີ້ຄະ. ອັນນັ້ນກໍເປັນຂ່າວງາວນີ້ຄະເນາະ ທາງຝ່າຍຊຶກມານເຂົາທີ່ຍອບໄດ້ເຂແກ້ແຜ່ນ 43 ເກາະແນ່ນອນ ລູກຕັ້ງຕ່າງຢ້ານເສຍປາຍມານີ້ຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ພາຍຫຼັງຊຶກມານໄດ້ລາດວ່າ ໃນຄາວຕັ້ງ 7 ວັນກວຍ ລຶກຊິມເອົາໄດ້ຄືນວຽງອິນຕໍ ອັນຊຶກຂາງແຂງເອ ແລະ ດັ່ງ PDF ກຸມກຳໄວ້ນີ້ຄະ. ໃນວັນທີ 30 ເດືອນທັນວາ 2026 ຄາຍາມຫົວຄ່ຳປ່ວນມາໃນ ທັບຊຶກມານປືນເຜົາກວ່າວ່າ ລຶກຊິມກຸມກຳໄດ້ຄືນວຽງອິນຕໍ ເຕີງເຈແກ້ງນັ້ນຕັ້ງໝົດ ເມື່ອໃນວັນທີ 30 ເດືອນເອເປີປ່ວນມາໃນນີ້ຄະ. ວຽງອິນຕໍໃນໄດ້ຖືກທັບຊຶກລອດແລ້ວຊາວເຂົາຂາງແຂງເອ ແລະ ດັ່ງທັບຊຶກແກດແຂຄົນເມືອງ PDF ໂຮມກັນເສ ຕຶກຊິມເອົາໄດ້ເສຍແລະກຸມກຳມາຄາວລາງປີປາຍ. ເມື່ອໃນວັນທີ 24 ເດືອນເອເປີນັ້ນ ຊຶກມານແຕກຄືນແຮງຊຶກ ຫຼອດຕຶກຮາວແຮງ ແລະ ຊິມໄດ້ບ້ານປິ່ນມະລຸດ. ໃນວັນທີ 29 ນັ້ນຊ້ຳ ຊິມເອົາໄດ້ແທງບ້ານລ້ານສົງ ແລະ ດັ່ງບ້ານນາພານີ້ຄະ. ໃນວັນທີ 30 ນັ້ນ ຊິມເອົາໄດ້ແທງບ້ານກັນນີ ບ້ານນາລັກຂອງ ບ້ານນາລັກຂອງເນາະ ບ້ານຈາອິນ ບ້ານເຈີນຕໍ ແລະ ດັ່ງບ້ານໂກແຊກ ຊຸໃນເຕັມໂທນທັງໝົດນີ້ຄະ. ໃນຄາວລາງ 7 ວັນ ຕາໄດ້ຊິມເອົາໄດ້ຄືນວຽງອິນຕໍ ແລະ ພື້ນທີ່ຮິມຮອມນັ້ນເນາະ ໄດ້ເປັນປາງຕຶກຫຼວງ ແລະ ປາງຕຶກອ່ອນ 17 ປອກເສ ຝ່າຍຊຶກຂາງແຂງເອ ແລະ ດັ່ງ PDF ໃນຫຼຸດຕາຍກວ່າ 33 ເກາະ ຍຶດຊິມໄດ້ເຄື່ອງກອງກາງຫຼາຍແສນ 18 ເລົາ ເຄື່ອງກ້ຳແກມກຳພອງ ແລະ ດັ່ງຝ່າຍທັບຊຶກກໍໄດ້ມີລອງຕົກຊຸມຫຼຸດຕາຍເໝືອນກັນນີ້ຄະ. ກ່ຽວກັບເລື່ອງໃນເສຍໄດ້ ຜູ້ຈຳໃຈທັບຊຶກລູກພື້ນເກາະໜຶ່ງ ມັກໝັ່ນຢືນຢັນປັນຈຸ້ມສື່ຂ່າວເຂົາວ່າ ຝ່າຍທັບຊຶກມານເຂົາຊິມເອົາໄດ້ຄືນວຽງອິນຕໍຕັ້ງໝົດແລ້ວ. ທີ່ໃນປາງຕຶກເຊິ່ງນັ້ນກໍຝ່າຍຊຶກມານເຂົາຄ່ອນແຮງຊຶກຕັ້ງນຳຕັ້ງຫຼາຍເສຍແລະ ຫຼອດຕຶກຕັ້ງໜ້າດິນ ຮາວແຮງເສມກາ ໄດ້ໃຊ້ຕື້ນີ້ຄະ ເຮີມິນຕຶກປ່ອຍຈ່ອຍ ແລະ ຢື້ກອງລົງຈ່ອຍເຈີໃນຢູ່ນີ້ຄະ. ຜູ້ຈຳໃຈທັບຊຶກລູກພື້ນເຂົາລາດແນ່ວ່າ ພາຍໃນ ຕັບຊຶກລຸກຟື້ນອຳໄປຖອນອອກທັງໝົດດັ່ງກ່າວ. ພໍເອົາການຊຶກວ່າໄດ້ກໍມັນເປັນການຖອຍຖອນອອກປັນຊົ່ວຄາວ ຕາໄດ້ເພີ່ມແຖມແຮງຊຶກ ຈັ່ງໃດກ້ວຍຂະ ລອງຕຶກຕໍ່ເຂົ້າໃນ ໃຊ້ຕື້ເຮີມິນ ແລະ ໂດຣນປ່ອຍໝາກຈ້ອຍ ອຳຖານວາຍເສຍແລະງານຊຶກເຂົາ ຊ້ຳໂທຊຶກຫຼໍ່ຕຶກຕັ້ງໜ້າດິນ ແລະ ເຂົ້າຈັ່ງຄືນເຂົ້າແຜວໄລໃນເວງເສຍແລະ ຊິມເອົາໄລອ່ອງຕີໜ້າດິນໃນເວງຕັ້ງນຳໃນຂະ. ຊຶກລຸກຟື້ນອັນຢູ່ປາກໃຕ້ຫຼວງປອງ ຈຶ່ງພ້ອມໂຮມເຊື້ອຊາດ NUG ອຳນັ້ນ MOD ໜ້າດິນຊຶກໝາຍໜຶ່ງ ອ່ອນໂຫຊຶກຊິມເອົາເວງອິນຕໍ ເມື່ອໃນວັນທີ 16 ເດືອນ 8 2024 ນັ້ນ ຊິມເອົາໄລ ຕັ້ງຄອຍໜ້າຜານັ້ນເສຍແລ້ວ ໃນວັນທີ 7 ເດືອນ 4 2025 ນັ້ນຊ້ຳ ຮຸບຊິມເອົາໄລເວງອິນຕໍທັງໝົດໃນຂະ. ອັນນີ້ກໍເປັນພາຍຫຼັງຊຶກມານເຂົານະ ຂຶ້ນກຸມກຳໄດ້ໃນພື້ນທີ່ຄືນນະເນາະ ໃນເສຍເວງອິນຕໍໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວໃນຂະເນາະ ທາງຝ່າຍຕັບແລ່ນດິນ ຊຶກໄທໃນຂະ ໄລ່ປຶດຢື້ການຕັ້ງຈຸ້ມຕໍ່ຢາເມົາກຳ ທີ່ຮິມແດນດິນ ທີ່ໃນເຈເວງແມ່ອາຍໃນຂະ ຊິມໄດ້ຢາໄອໃນຂະເນາະ ນ້ຳໜັກ 270 ກິໂລໃນຂະ. ລອງໄດ້ປ່ຽນກວ່າໃນວັນທີ 3 ເດືອນ 5 2026 ໃນຂະ ຄາວຍາມຫົວໜ້າເຈົ້າເມືອງໄປແລງ 1 ໂມງ 30 ມິນິດນັ້ນ ພ້ອມເຈົ້າໜ້າທີ່ຊຶກໃນຂະເນາະ ຝ່າຍໂຫມລົມແລ່ນດິນ ອອກດົງໜຶ່ງ ລຽບຢາມຢູ່ທີ່ເນີເທີນເນາະ ຮິມແດນດິນ ທີ່ບ້ານປາສີ ໝູ່ທີ 1 ນະຄັບ ເອີງມາລິການະເນາະ ເຈເວງແມ່ອາຍ ຈະດອນເກ້ງໝາຍນັ້ນນະຄັບ. ເພາະນັ້ນ ທາງຝ່າຍເຈົ້າໜ້າທີ່ເຂົາໄດ້ທົບຫັນຈຸ້ມກວນອັນມີລອງດີທາງເທີມມອກ 15 ກໍເຖິງ 20 ກໍເສຍແລະ ຝ່າຍຊຶກໄທໄດ້ແນໂຕຮ້ອງເປົ່າຕາຍ້ອນກົດທັດດ້ວຍໃນເສຍຕະ ກ້ວຍກາອຳປ່ຽນການນະຄັບ ຖືກຍາຝ່າຍຈຸ້ມກວນເຈີນັ້ນເອົາກອງຍິງໃສ່ແລະ ສອງຝ່າຍໄດ້ປຶດຢື້ກັນຫຶງມອກ 5 ມິນິດໃນນະຄັບ. ວາຍເສກອງເຢັນກວ່າຍ້ອນນັ້ນນະຄັບ ຍ້ອນວ່າເປັນພ້ອງຕຶກລັບສິງເມືອງໄປແລງ ແລະ ອຳໄປຈ້າງເຂົ້າເຮັດການກວດທັດໃນອອງຕີນັ້ນໄດ້ເສຍແລະ ພາຍຫຼັງເຈົ້າໜ້າທີ່ຊຶກໄທເຂົາໄດ້ແຖມແຮງຊຶກເຂົ້າປິກລ້ອມກຸມກຳໃນພື້ນທີ່ນັ້ນໄວ້ນະຄັບ. ເພື່ອວ່າເຖິງມາຄາວຍາມກາງໃນພາກປາງເມືອງແລງມອກ 6 ໂມງ 30 ມິນິດນັ້ນນະຄັບເນາະ ພາຍຫຼັງເຈົ້າໜ້າທີ່ຊຶກໄທເຂົາໄດ້ເຂົ້າກວດທັດດ້ວຍໃນພື້ນທີ່ນັ້ນທັງໝົດເສຍແລະ ອຳຫັນຈຸ້ມກວນອັນດີທາງເທີມເຈີນັ້ນເສຍກໍ ຢືນຢັນວ່າຍ້ອນເບີລັບສິງ ແລະ ອີງນ້ຳກັດລອງຮູ້ພື້ນທີ່ໜ້າດິນເສ ຈັ່ງອ່ອນກັນປ່ອຍຜ້າແປດຖົງເປີ້ເຂົາເສຍໄດ້ອອກປາຍຫຼອດກວ່າໄດ້ນະຄັບ. ພາຍຫຼັງເຈົ້າໜ້າທີ່ເຂົາໄດ້ທົບຫັນແມ່ນຖົງເປີ້ອັນເອົາຖົງກໍ່ຈານ ລັດເຮັດເປັນຖົງເປີ້ດາ 18 ເປີ້ນະຄັບ ໄດ້ວາງແປດໝາກມາໄວ້ຈ້ອມແຄບຂ້າງຕາງ. ໃນຖົງນັ້ນນະຄັບເນາະ ໄດ້ມີຢາໄອໜຶ່ງເປີ້ລະ ຢາໄອ 15 ຖົງ ໜຶ່ງຖົງລະໃນນ້ຳໜັກໄດ້ມີຢູ່ 1 ກິໂລກຣາມນະຄັບ. ຢາໄອອັນຊິມໄດ້ທັງໝົດນັ້ນ ນ້ຳໜັກມັນໂຮມທັງໝົດໄດ້ມີ 270 ກິໂລກຣາມເສຍແລະ ທາງຝ່າຍຜູ້ກ່ຽວຂ້ອງ ແລະ ທາງຜູ້ມີບຸນພອນຫຼາຍໆຝ່າຍນະເນາະ ໄດ້ເຂົ້າກວດທັດດ້ວຍເສ ໄດ້ຈັດວາງສັບແຈງຂ່າວ ຍາວໂຕກວ່າເສຍ ໄລ່ຂຶ້ນເອົາສົ່ງມອບຮັບປັນທີ່ໂຮງຜະລິດເຈເວງແມ່ອາຍ ເພື່ອຕາສືບເອົາເລື່ອງກວ່າວ່ານະຄັບ. ອັນນີ້ກໍເປັນພາຍຫຼັງເຈົ້າໜ້າທີ່ຊຶກໄທເຂົານະຄັບ ພະຍາຍາມເມື່ອໃນທາງຝ່າຍຊຶກໄທເຂົາກໍອາດຈະໄດ້ວ່າ ໄດ້ມີລອງປຶດຢື້ກັນຕັ້ງຈຸ້ມຕໍ່ຢາ ໃກ້ໆມີລອງປຶດຢື້ນະຄັບເນາະ. ທາງຝ່າຍຊຶກໄທເຂົາໄດ້ຄຳຍອບໂຕລິບມານະຄັບ ເພາະວ່າທາງເທີມຫ້ອງກຶດກັນກຶບກໍຢື້ກຳດຽວນະຄັບເນາະ. ຄົນຄ້າຢາກໍຕາຍກວ່ານຳນາຍນະຄັບ. ເວີຍກາຄົນຄ້າຢາກໍກຳມານຳໄດ້ກໍໄດ້ເປັນຈຸ້ມອັນໄດ້ກິນຈ້າງເສຍແລະ ຕໍ່ເຂົ້າມາເຊິ່ງນັ້ນກ້ວຍນັ້ນຄະເນາະ. ອັນເປັນເຈົ້າຫຼວງທີ່ໄດ້ກໍໄດ້ ເພິ່ນກໍຢູ່ພາຍຫຼັງເສຍແລະ ສົ່ງຢາເຂົ້າມາເຮັດໃຫ້ນັ້ນຄະ. ເຈົ້າຫຼວງຄົນອັນຕາຍໄດ້ເປັນຄົນຕໍ່ຢາໄງຄະ. ເອົາຄະ ກຳນຶງສະໃນກໍຍິນຊົມນັບຢອງກົງໝົນເຖິງພີ່ນ້ອງຜູ້ກຳແຖມປັນແຮວເຂົາທາງສຽງຢູ່ເຂົາ ຍິນຊົມນັບຢອງຢູ່ນຳເສ ເຂົ້າໃຈກໍດີ ສົງຄະ.